RVA Tedim Chin Service pan Zomi Tedim pau tawh kingai thei ta hi. Tuni Lungdamna Lai Siangtho ngai ni. Lungdamna Lai Siangtho, Mate a lian 14, a neu 22 pan 36 ciang. Tua khit phetin Jesu in mihonpite ciahsak a, a nungzuite gunkuang tuangsakin tuigal khatah a mapaisak hi. Mihonpite a ciahsak khit ciangin thu ngen dingin amah bek mual tungah a paito hi. Nitak hong tun ciangin Jesu bek mah tua lai-ah a om lai hi. Ahi zongin nungzuite tuanna gunkuang leilak pan gamlapi kihel khinta a, huih in amaute lehmut ahih manin tuihualte in gunkuang a lokgawp hi. Zingsang khuavak kuanin Jesu in amau lam zuanin tuipi tungah a pai hi. Ahi zongin nungzuite in tuipi tungah amah hong pai a muh uh ciangin laulua-in sikha hi ci-in a awng uh hi. Ahi zongin amah in amaute hopihin, lungmuang takin om un, keimah ka hi hi, lau kei un, a ci hi. Peter in, Topa aw, nangmah na hih takpi leh kei zong tui tungtawnin nangma kiangah hong pai dingin thu hong pia in, a ci hi. Jesu in, hong pai in. Tua ahih ciangin Peter zong gunkuang tung panin tuahkhia a, Jesu kiang zuanin tuipi tungah a pai hi. Ahi zongin huihpi nung a muh ciangin lau a, tuipi sungah tumsuk dektak ahih manin, Topa aw, hong hon in, ci-in a kiko hi. Jesu in zong thakhatin a khut man a, upna neupa aw, bang hangin umlah lai na hi hiam, a ci hi. Gunkuang sungah a tun uh ciangin huihpi zong a dai pah hi. Gunkuang sungah a om teng in amah bia-in, nangmah in Pasian Tapa taktak na hi hi, a ci hi. Amaute tuigal a kah khit uh ciangin Gennesaret gam a tung uh hi. Tua gam a mite in Jesu ahih lam a theih uh ciangin a kima khua khempeuh ah thu zasak uh a, cina khempeuh a kiangah hong paipih uh hi. Amaute in a puantual mongte bek a lawnkhak theih nadingin thum uh a, a lawng mi khempeuh in damna a ngah uh hi. Hih in Topa Lungdamna Lai Siangtho ahi hi. Khristu Topa aw, na tungah phatna om ta hen. Tuni Lai Siangtho bulphuhin kha an vakna ngai ni. Khristu sungah RVA a ngai kong it thuzui u le naute, tuni Lungdamna Lai Siangtho panin ah Pasian kammal i lungngaih dingin ah Mate a lian 14, a neu 22 pan 36 ciang hi. Hih Lai Siangtho i sim tak ciangin ah thungetna ci-in ah thungetna nam thum kimu thei hi. Topa Jesu in ah mipi 5000 val, numei sim lo, pasal sim lo, papi pasal teng 5000 val an a vak khit tak ciangin ah mipi teng ciahsak a, amah a daina mun mual tungah pai-in ah thu a ngen hi ci-in ah Lai Siangtho in a at hi. Tua hi tak ciangin ah i theih dingin ah Topa Jesu zong Pasian ahih tak ciangin ah a Pa Pasian kiangah amah thu ngen hi lo-in ah a Pa tawh kipumkhatna hi ci-in ah i theihsiam ding kisam hi. A nungzuipite tuipi galah paisak masa in ah amah pen zingsang khuavak ma a nungzuipite kiangah hong pai kik a, a nungzuipite in ah sikha hi ci-in ah a lau mahmah uh hi. Tua ahih tak ciangin ah tuni hih Topa Jesu i a thungetna Pa Pasian tawh a kipumkhat khawmna pen ei thungetna dan hi lo-in ah amau kipumkhatna hi ci-in ah i theih masa ding kisam hi. A nihna thungetna in ah bang hiam cih leh Topa Jesu nungzuipite kiangah hong pai tak ciangin ah nungzuipite lau uh a, sikha hi ci-in ah lau uh hi. Peter in ah, Topa aw, nangmah na hih takpi leh kei zong tui tungtawnin nangmah kiangah hong pai ding thu hong pia in, ci-in ah Peter in a gen hi. Tua tak ciangin ah Topa Jesu in hong pai in ci-in ah a sang hi. Ahi hangin ah tua tuipi lakah huihpite hong nung ahih manin ah Peter in ah tua huihpite en a a lau hi. Tua a lau tak ciangin ah tui kia dekdek hi. A kia dekdek ciangin ah Topa Jesu kiangah, Topa aw, hong hon in, ci-in ah a gen hi. Hong hon in ci-in ah a genna pen ei thungetnate hi. Eite i muh theih lauhuaina, muh theih loh lauhuainate ahi zongin ah, Pasian kiangah khat veivei ciangin ah i muanna ahi zongin ah, i upnate a kiam tak ciangin ah kilau gawp thei hi. Bang piang ding, a sawt loh tak ciang kei bang piang ding ci-in ah khat veivei ciangin ah kilau thei hi. Tua hi tak ciangin ah tuni i lau tak ciangin ah, gentheih haksatnate ahi zongin ah, muh theih loh haksatnate ahi zongin ah i tuak tak ciangin ah tuni Peter mah banga, Topa aw, hong hon in ci-in ah thu kingen hi. Ei i deihnate ahi zongin ah, i kisapnate ahi zongin ah, hih Peter mah banga ei Topa kiangah thu i ngen hi. Tua hi tak ciangin ah Topa Jesu in ah, upna neupa aw ci-in ah Peter a gen hi. Ahi hangin ah Topa Jesu in Peter hon veve hi. Tua hi tak ciangin ah eite zong nisim i nuntakna ah hamsatnate ahi zong i thuak tak ciangin ah thu i ngen a, Topa Jesu in ah hong honkhia veve hi. Ei mihing i hihna tawh khat veivei ciangin ah i thanemna om a, i upnate, i lametnate, i itnate zong kiam thei hi. Tua hi tak ciangin ah Topa Jesu kiangah hong hon in ci-in ah ei thu ngen lehang Topa Jesu in ah eite hong hon kik ding hi. Hih pen a nihna thungetna hi. A thumna thungetna ahi tak ciangin ah bang hiam cih leh, hih huihpi teng a vekpi a dai tak ciangin ah nungzuipite in ah, nangmah in Pasian taktak na hi hi ci-in ah, Topa Jesu pen Pasian taktak na hi hi ci-in ah a gen uh hi. Hih thungetna in ah bang hiam cih leh eite Pasian phatna hi. Eite ei i ngahsa thuphate i ngah tak ciangin ah Pasian lungdam i ko hi. Lungdam i ko ding zong kul mahmah hi. Eite khat veivei tak ciangin ah i ngah dingte in i ngah tak ciangin ah Pasian mangngilh a ki-om thei hi. Tua hi tak ciangin ah tuni Lai Siangtho in ah eite Pasian tawh i thunget tak ciangin ah, hih thungetna nam thum in ah Pasian tawh kipumkhatna, ei i kisapnate ahi zongin ah, hamsatnate i thuak tak ciangin ah thungetna, Peter i thungetna, Topa aw hong hon in. A nam thumna tak ciangin ah ngahsa thuphate tungah Pasian tungah lungdam ko kikna, hih thungetna nam thum teng kimu hi. Tua hi tak ciangin ah eite hih thungetna a nam nihna ahi, ei i kisap thuphate, i lauhuai tak cianga i thungetnate, ei i deihna a kisam tak ciangin a thungetna tua bekbek thu ngen lo in ah, a pat masa in ah Topa Jesu in a Pa tawh a kipumkhat mah banga eite zong Pasian tawh kipumkhatna tua hi masa hi. A nam nihna tak ciangin ah ei i kisapnate thungetna, a nam thumna tak ciangin ah hih thupha teng i ngah khit tak ciangin ah Pasian tungah lungdam ko kikna, hih thungetna nam thum teng nisim i nuntakna ah i zan theih nadingin ah hanciam ciat ni ci-in ah kong hanthawn nuam hi. Ni le kha le aksite, singkung lopa pak namcin, a namnam in om mah le, a hoihna uh tawh vantung le leitung etlawmsa. Pa, Tapa le Kha Siangtho, to thum hi mah le Pasian khat, a namnam in i khen thang hang, hong itna tawh amah sung hong kikawmsa. Khut bil le in mah bang khawm hun ta. ခရစ်တော်သခင်၌ ချစ်ခင်လေးစားသော ဘာသာသူ သားသမီးအပေါင်းတို့၊ ဝသံမိုးတွေ တဖွဲ့ဖွဲ့ ရွာသွန်းနေတဲ့ ဇူလိုင်လရဲ့ နေ့တစ်နေ့ ဒီကနေ့မှာ မွန်မြတ်တဲ့ ကညးမာရိယရဲ့ မိဘများဖြစ်ကြတဲ့ သံဂျိုကင်၊ သံအန္နာတို့ရဲ့ မွေးနေ့မှာ ကျွန်ုပ်တို့ရဲ့ အနန္တောအနန္တ ဒိုင်းဝန် ကျေးဇူးရှင် မိဘများကို ဂုဏ်ပြုတဲ့ပွဲကို ကျင်းပခြင်းအားဖြင့် အလွန်တင့်တယ်လှပါတယ်လို့ ဆရာတော်တွေနဲ့ ခံယူမိပါတယ်။ မိဘတွေကို ဂုဏ်ပြုခြင်းဟာ ကျွန်ုပ်တို့အတွက်သာမက အနာဂတ်မျိုးဆက်သစ်တွေအတွက်ပါ ကောင်းချီးမင်္ဂလာရရာအကြောင်း သမ္မာကျမ်းစာက ကျွန်ုပ်တို့ကို သွန်သင်ပေးနေပါတယ်။ ခွင့်ပြုရာကျမ်း အခန်းကြီး 20 အခန်းငယ် 14 မှာ သင်၏ဘုရားသခင် ထာဝရဘုရား ပေးသနားတော်မူသောပြည်၌ သင်၏အသက်တာ ရှည်မည်အကြောင်း သင်၏မိဘကို ရိုသေစွာပြုလော့။ မိဘကို ရိုသေခြင်းနဲ့ အသက်ရှည်တဲ့အကြောင်း ဒွန်တွဲနေတယ်ဆိုတာ သမ္မာကျမ်းစာက အတိအလင်း ထောက်ပြနေပါတယ်။ ဒီပညတ်တော်ဟာ မိသားစုနဲ့ ကမ္ဘာကြီးငြိမ်းချမ်းရေးအတွက် အခြေခံအုတ်မြစ်ဖြစ်ပါတယ်။ မိဘတွေကို ရိုသေလေးစားတဲ့အခါ မိသားစုမှာ ဘုရားသခင်ရဲ့ မျက်နှာသာပေးမှုနဲ့ ပျော်ရွှင်မှုကို ရရှိဖို့ တံခါးကို ဖွင့်ထားတော်မူတာနဲ့ အတူတူပဲ ဖြစ်ပါတယ်။ ဒါကြောင့် မိဘတွေကို ရိုသေလေးမြတ်ခြင်း အနေအထိုင်နဲ့ အသက်ရှင်ခြင်းအားဖြင့် မိသားစုတွေမှာ သာယာဝပြောမှုနဲ့ ငြိမ်သက်ခြင်းကို ယူဆောင်လာတဲ့အကြောင်း သမ္မာကျမ်းစာက ကျွန်တော်တို့ကို အားပေးသွန်သင်နေပါတယ်။ မိဘဆိုတာ သားသမီးများအတွက် ဘုရားသခင်ရဲ့ ကိုယ်စားလှယ်များ ဖြစ်ကြတယ်။ သားသမီးများဟာ ဘုရားသခင်ရဲ့ မေတ္တာတော်အကြောင်းကို ကိုယ့်ရဲ့မိဘတွေရဲ့ ချစ်ခြင်းမေတ္တာကနေ သင်ယူရတယ်။ အဲဒါကြောင့် မိဘတွေက သားသမီးတွေရှေ့မှာ အနေအထိုင် အပြုအမူ အပြောအဆိုတွေကို သတိထားရတယ်။ သားသမီးတွေရှေ့မှာ ဆုတောင်းတတ်တဲ့ မိဘများဖြစ်ဖို့ ဒီကနေ့ သတိထားကြစို့။ ဆာလံကျမ်း အခန်းကြီး 103 အခန်းငယ် 13 မှာ ဖခင်သည် မိမိသားသမီးများအပေါ် သနားကရုဏာသက်သကဲ့သို့ ဘုရားသခင်သည် မိမိအား ကြောက်ရွံ့ရိုသေသောသူတို့အပေါ် သနားကရုဏာသက်တော်မူ၏လို့ ဆိုထားပါတယ်။ ဘုရားသခင်ဟာ ဖခင်တစ်ဦးလို သားသမီးများကို အန္တရာယ်အပေါင်းကနေ ကာကွယ်ပေးတဲ့သူ လိုအပ်တဲ့အရာတွေကို ပံ့ပိုးတဲ့သူ၊ လမ်းမှားတဲ့အခါမှာ လမ်းပြန်ကူညီ ပဲ့ပြင်ပေးတဲ့သူ ဖြစ်ပါတယ်။ ဒါကြောင့် သူ့ရဲ့သားသမီးတွေ ဘယ်လောက်ပဲ စုမိုက်ပြီး လမ်းမှားသို့ ရောက်နေပါစေ၊ ဘုရားသခင်က ဖခင်ကောင်းတစ်ဦးလို သားသမီးများကို ချစ်မြဲချစ်နေတုန်းပါပဲ။ လမ်းမှားရာကနေ ပြန်လာစေချင်တဲ့ ဖခင်ကောင်းဖြစ်ကြောင်းကိုလည်း ပျောက်ဆုံးသွားတဲ့သားရဲ့ ပုံဥပမာအားဖြင့်လည်း သခင်ခရစ်တော်က ကျွန်တော်တို့ကို သွန်သင်နေတုန်းပဲ ဖြစ်ပါတယ်။ ဒီအပြင် ဘုရားသခင်က ကျွန်တော်တို့ မိခင်တစ်ဦးလိုလည်း ချစ်တော်မူတယ်။ ဟေရှာယအနာဂတကျမ်း အခန်းကြီး 66 အခန်းငယ် 13 မှာ ဘုရားသခင်က အမိသည် သားငယ်ကို နှစ်သိမ့်စေသကဲ့သို့ သင်တို့ကို ငါနှစ်သိမ့်၏လို့ ဘုရားသခင် မိန့်တော်မူခဲ့ပါတယ်။ အမှန်တကယ်ပြောရရင် ဘုရားသခင်က မိခင်တစ်ဦးထက်တော့ ကျွန်တော်တို့ကို ပိုချစ်ပါတယ်။ ဟေရှာယ အခန်းကြီး 49 အခန်းငယ် 15 မှာ မိခင်တစ်ဦးသည် မိမိဘွားသော မိမိနို့စို့သူငယ်ကို မေ့လျော့နိုင်သလား။ အကယ်၍ မေ့လျော့သော်လည်း သင့်ကို ငါမေ့မလျော့ပါဘူးလို့လည်း အတိအလင်း ဆိုထားပါတယ်။ ဒီစကားအားဖြင့် ဘုရားသခင်ရဲ့မေတ္တာဟာ မိဘတစ်ဦးရဲ့မေတ္တာထက် ပိုပြီးတော့ သစ္စာရှိတယ်၊ တည်တံ့ခိုင်မြဲတဲ့အကြောင်းလည်း သိရှိနားလည်နိုင်ပါတယ်။ မိဘများဟာ ဘုရားသခင်ရဲ့မေတ္တာတော်ကို ဖော်ပြတဲ့ ဘုရားသခင်ရဲ့ ကိုယ်စားလှယ်တော်များ ဖြစ်ကြတယ်။ ဒါကြောင့် မိဘတွေဟာ ဘုရားသခင်နဲ့ သန့်ရှင်းခြင်းဘဝကို ဝေမျှသူလည်း ဖြစ်တဲ့အတွက်ကြောင့်မို့ သားသမီးတွေရှေ့မှာ မိဘတွေက ပုံစံနမူနာကောင်းပြဖို့ တာဝန်ရှိတယ်ဆိုတဲ့အကြောင်း ဖြစ်ပါတယ်။ ပုံမှန်အနေနဲ့ ပြောကြမယ်ဆိုရင် မယ်တော်မာရိယရဲ့ မိဘနှစ်ပါးဖြစ်ကြတဲ့ သန့်ဂျွာကိမ်နဲ့ သန့်အာနာတို့ဟာ ဘုရားသခင်ရဲ့ရှေ့တော်မှာ ဖြောင့်မတ်သန့်ရှင်းစင်ကြယ်တဲ့ဘဝကို ကျင့်ကြံခဲ့ကြသူများ ဖြစ်ပါတယ်။ ရှင်မဿဲ အခန်းကြီး 7 အခန်းငယ် 17 မှာ သခင်ယေရှုက မျိုးကောင်းသောအပင်သည် ကောင်းသောအသီးကို သီးတတ်၏လို့လည်း ဆိုထားပါတယ်။ မယ်တော်မာရိယရဲ့ သန့်ရှင်းစင်ကြယ်တဲ့ဘဝ၊ ဆုံးဖြတ်ချက်ချရာမှာ သူမရဲ့ ခိုင်မာတဲ့စရိုက်လက္ခဏာ၊ သူမရဲ့ စဉ်ဆက်မပြတ် ဆုတောင်းခြင်းအလေ့အကျင့်၊ သူမရဲ့ ယုံကြည်ခြင်း၊ အကျပ်အတည်းကာလမှာ သူမရဲ့ ငြိမ်သက်မှု၊ သူမရဲ့ ဆွေမျိုးတွေကို ကူညီပေးတတ်မှုတွေကို ကြည့်ခြင်းအားဖြင့် သူမရဲ့ မိဘနှစ်ပါးတွေဟာ သန့်ရှင်းစင်ကြယ်တဲ့ဘဝကို လျှောက်လှမ်းတဲ့ မိဘကောင်းများဖြစ်တဲ့အကြောင်း သက်သေထူနေပါတယ်။ သန့်ဂျွာကိမ်နဲ့ သန့်အာနာတို့ဟာ မယ်တော်မာရိယကို သန့်ရှင်းစင်ကြယ်တဲ့ဘဝကို လျှောက်လှမ်းဖို့ ပညာနို့ဆီ တိုက်ကျွေးခဲ့သလိုပဲ မိဘတွေ မိမိတို့ရဲ့ သားသမီးတွေကို သန့်ရှင်းစင်ကြယ်တဲ့ဘဝကို လျှောက်လှမ်းနိုင်ဖို့ ပုံသက်သေကောင်းများပြပြီး ပညာနို့ဆီကို တိုက်ကျွေးကြဖို့ တာဝန်ရှိတဲ့အကြောင်းလည်း သတိထားကြပါစို့။ ယနေ့ခေတ် နိုင်ငံရေး၊ စီးပွားရေးနဲ့ သဘာဝဘေးဒုက္ခများကို ဆိုးကျိုးတွေကြောင့် ဖြစ်လာတဲ့ စားဝတ်နေရေး ကျပ်တည်းမှုများကြောင့် မိဘတွေက သားသမီးတွေ ပြုစုပျိုးထောင်ရာမှာ စိန်ခေါ်မှုမျိုးစုံ တွေ့ကြုံနေတာကို တွေ့ရပါတယ်။ စိန်ခေါ်မှုတွေကြောင့် တချို့မိဘတွေက သားသမီးတွေကို မရဖို့၊ မယူဖို့ စုံစမ်းနှောင့်ယှက်ခြင်းခံရတဲ့ ဇနီးမောင်နှံတွေလည်း ရှိလာတယ်။ အဲ့ဒါတို့ရဲ့ ဒီခေတ်ကြီးမှာ ဝမ်းနည်းစရာကောင်းတဲ့ အချက်တွေ။ အရင်တုန်းကဆိုရင် သားသမီးမရတဲ့မိဘက ရှက်ကြတယ်။ အခုချိန်မှာဆိုရင် သားသမီးအများကြီးရတဲ့မိဘတွေက ရှက်ကြတယ်ဆိုတာ တခြားစီ တလွဲစီ ဖြစ်သွားပါပြီ။ ဒီလိုမျိုး ဘဝရဲ့စိန်ခေါ်မှုတွေ ရင်ဆိုင်တဲ့အခါမှာ မျှော်လင့်ချက်နဲ့ အသက်ရှင်သန်ဖို့ လွယ်တော့မလွယ်ပါဘူး။ ဒါပေမဲ့လို့လည်း အဆုံးမပြီးဘဲနဲ့ ဘုရားသခင်ပေါ်မှာ ယုံကြည်စိတ်ချဖို့ အထူးလိုအပ်ပါတယ်။ ဒါကြောင့် ဆာလံကျမ်း အခန်းကြီး 110 အခန်းငယ် 3 မှာ သားသမီးတို့သည် ထာဝရဘုရား ပေးတော်မူတဲ့ အမွေဥစ္စာ ဖြစ်ကြ၏။ သူတို့သည် ကိုယ်တော် ပေးသနားတော်မူသော ဆုလပ်များ ဖြစ်ကြ၏လို့ ဆိုထားပါတယ်။ ဒီကျမ်းပိုဒ်က သားသမီးများဟာ ကျွန်တော်တို့ရဲ့ အသက်တာအတွက် ဝန်ထုပ်ဝန်ပိုး မဟုတ်ဘဲနဲ့ သူတို့ဟာ ဘုရားသခင်က ပေးသနားတော်မူတဲ့ လက်ဆောင်ရတနာများ ဖြစ်ကြောင်း ရှင်းရှင်းလင်းလင်း ဖော်ပြထားပါတယ်။ ဒါကြောင့်မို့ပါတို့ပေါင်းတို့ သခင်ခရစ်တော်ကလည်းပဲ သူငယ်တို့ကို ငါ့ထံသို့ လာကြပါစေ။ သူတို့ကို မတားဆီးကြနဲ့။ အကြောင်းမူကား၊ ကောင်းကင်နိုင်ငံတော်သည် ဤကဲ့သို့သောသူတို့၏နိုင်ငံဖြစ်၏လို့ ရှင်မဿဲအခန်းကြီး 19 အခန်းငယ် 14 မှာ မိန့်တော်မူထားခြင်းအားဖြင့် သခင်ခရစ်တော်က ကလေးသူငယ်တွေအပေါ် ချစ်ရုံသာမက သူတို့ကို ကြိုဆိုပြီးတော့ သူတို့ရဲ့တန်ဖိုးကို မြှင့်တင်ပေးတဲ့အကြောင်းကို မှတ်ယူနိုင်ပါတယ်။ ဒါကြောင့် သားသမီးရရှိခြင်းနဲ့ သူတို့ကို ပြုစုပျိုးထောင်ခြင်းဟာ ဘုရားသခင်ရဲ့ ဖန်ဆင်းခြင်းလုပ်ငန်းနဲ့ ဘုရားသခင်ရဲ့ နိုင်ငံတော် တည်ဆောက်တဲ့နေရာမှာ အရေးကြီးတဲ့ အခန်းကဏ္ဍမှာ ပါဝင်နေပါတယ်။ ဇနီးခေတ်ကြီးမှာတော့ သားသမီးကို မွေးဖွားခြင်းနဲ့ ပြုစုပျိုးထောင်ခြင်းအပိုင်းမှာ ခက်ခဲပေမဲ့လို့လည်း ဘုရားသခင်က ကူညီပံ့ပိုးနေဆဲဖြစ်တယ်ဆိုတာ ယုံကြည်စိတ်ချဖို့ အရေးကြီးပါတယ်။ ဒီအပြင် ကလေးတွေကို ပြုစုပျိုးထောင်ခြင်းဟာ ပိုမိုကောင်းမွန်တဲ့ အနာဂတ်ကို တည်ဆောက်ခြင်းဖြစ်တဲ့အတွက် သူတို့တွေကို ပြုစုပျိုးထောင်တဲ့နေရာမှာ မိဘတွေကသာ တာဝန်တော့ မရှိပါဘူး။ အသင်းတော်၊ နိုင်ငံတော်၊ ရပ်ရွာနဲ့ လူတစ်ဦးစီကနေလည်း တာဝန်ရှိတာကို ကျွန်တော်တို့ ဒီနေ့ သတိရကြပါစို့။ ဒီနေ့ဟာ မျှော်လင့်ခြင်းကို ပြီးဆောင်ရမယ့် ယုဘလီနေ့လို့ ကျွန်တော် သတ်မှတ်ထားပါတယ်။ သမ္မာကျမ်းစာထဲမှာ ယုဘလီနှစ်ကို လွတ်မြောက်တဲ့အချိန်အဖြစ် နားလည်ကြတယ်။ ယုဘလီနှစ်အတွင်းမှာ ကျွန်တွေလွတ်မြောက်တယ်၊ အကြွေးတွေလွတ်ပြီး မြေတွေကို ပိုင်ရှင်ဆီ ပြန်ပေးတဲ့အလေ့အထရှိတယ်။ ဘုရားသခင်နဲ့ လူသားအချင်းချင်းကြားမှာ ပြန်လည်ချစ်အေးသင့်မြတ်မှုလည်း ပြန်လည်ရရှိရမည်။ ဒါကြောင့် ယုဘလီနှစ်ဟာ မိသားစုဘဝမှတစ်ဆင့် ဘုရားသခင်ရဲ့ ကျေးဇူးတော်နဲ့ ချစ်ခြင်းမေတ္တာကို ဆင်ခြင်သုံးသပ်နိုင်ဖို့ ပြန်လည်ရှာဖွေနိုင်ဖို့ အားလုံးကို ဖိတ်ခေါ်ထားပါတယ်။ အထူးသဖြင့် မိဘတွေနဲ့ သားသမီးတွေအတူတကွ ပူးပေါင်းပြီး မိသားစုအတွင်းမှာ စည်းလုံးညီညွတ်ခြင်းရှိမှု၊ မိသားစုဘဝကို ပြန်လည်ဗဟိုပြုပြီး ဘုရားသခင်အပေါ် ယုံကြည်ခြင်းအားဖြင့် ချစ်ခြင်းကို သက်သေခံဖို့ ဒီယုဘလီနှစ်က ကျွန်တော်တို့ကို အထူးဖိတ်ခေါ်ထားပါတယ်။ ပုပ်ရဟန်းမင်းကြီး Francis အရှင်ကိုယ်တော်မြတ်က မိသားစုအတူတကွ ဆုတောင်းခြင်း၊ စကားစမြည်ပြောဆိုခြင်းနဲ့ ခရီးအတူတူသွားခြင်းအားဖြင့် ရိုးရှင်းတဲ့ ပျော်ရွှင်မှုများကို မိသားစုဘဝတစ်လျှောက်မှာ ဖန်တီးကြပါလို့ သူ အသင်းတော်ကို အထူးတလည် တိုက်တွန်းခဲ့ပါတယ်။ ဒါကြောင့် မိသားစုအတွင်းမှာ စည်းလုံးညီညွတ်မှုရှိတဲ့အချိန်မှာ မိသားစုတိုင်း ကြုံတွေ့ရတဲ့ ဘဝအခက်အခဲတွေကို အတူတကွ တွန်းလှန်နိုင်ပြီးတော့ ခွန်အားနဲ့ တည်ငြိမ်မှုကို မြှင့်တင်ပေးနေပါတယ်။ ဒါကြောင့် ခွင့်လွှတ်ခြင်းဟာ မိသားစုအတွင်း စည်းလုံးညီညွတ်မှုကို ထိန်းသိမ်းရာမှာ အဓိက အခန်းကဏ္ဍမှာ ပါဝင်နေပါတယ်။ လူတိုင်းက အမှားလုပ်မိတတ်ကြပေမယ့် ခွင့်လွှတ်ခြင်းက ချစ်ခြင်းမေတ္တာကို ပိုမိုတိုးပွားစေကြောင်း သတိရဖို့ အရေးကြီးပါတယ်။ ကလောသဲဩဝါဒစာ အခန်းကြီး 3 အခန်းငယ် 13 မှာ သင်ပေါလုက တစ်ဦးကိုတစ်ဦး သည်းခံခွင့်လွှတ်ကြလော့။ ဘုရားသခင်သည် သင်တို့ကို ခွင့်လွှတ်တော်မူတဲ့နည်းတူ အချင်းချင်း ခွင့်လွှတ်ကြပါလို့ ကျွန်တော်တို့ကို ဒီကနေ့အထိ ဆုံးမနေဆဲပဲ ဖြစ်ပါတယ်။ ဒါကြောင့် မိသားစုအတွင်း စည်းလုံးညီညွတ်ခြင်းရှိဖို့ တစ်ဦးနဲ့တစ်ဦး အပြန်အလှန် ခွင့်လွှတ်ကြပါလို့လည်းပဲ ခွန်အားပေးလိုပါတယ်။ မျှော်လင့်ခြင်းနဲ့ လျှောက်လှမ်းတဲ့ ဘဝခရီးမှာ ကျန်းမာပြီး ချစ်မြတ်နိုးဖွယ်ကောင်းတဲ့ ဆက်ဆံရေး တည်ဆောက်နိုင်ဖို့ လိုအပ်သမျှ ကျေးဇူးတော်အကူအညီတွေကို ဘုရားသခင်က ပေးနေတယ်ဆိုတာ သတိရကြပါစို့။ သားသမီးတို့ရဲ့ နေထိုင်ရာနေအိမ်ကို ခရစ်တော်နေထိုင်ရာနေအိမ် ဖြစ်အောင် တည်ဆောက်ခြင်းက သားသမီးတို့ရဲ့ ဘဝခရီး ငယ်နေတဲ့ အချိန်တိုင်းမှာ ပိုမိုချစ်ခင်လေးစားမှုနဲ့ နားလည်မှုရှိတဲ့ ပုဂ္ဂိုလ်များ ဖြစ်လာစေရန် လှုံ့ဆော်ပေးတဲ့ တွန်းအားပေးတဲ့အရာ ဖြစ်ပါစေ။ ဒါကြောင့် ယုဗလေနှစ်က သားသမီးတစ်ဦးချင်းတို့ရဲ့ ယုံကြည်ခြင်းကို ပိုမိုခိုင်ခံ့စေပြီးတော့ ကရုဏာမေတ္တာနဲ့ အသက်ရှင်နိုင်ဖို့နဲ့ ဘုရားသခင်အပေါ် ပြုထားတဲ့ ကတိကဝတ်များကို အသစ်တစ်ဖန် ပြန်လည်တည်ဆောက်နိုင်ဖို့ ကျေးဇူးတော်များကို ပေးသနားတော်ပါမည်အကြောင်း ကျွန်တော်တို့အားလုံး တညီတညွတ်တည်း ဆုတောင်းလျှောက်ကြပါစို့။ RVA Tedim Chin Service pan lungdam thu tangkona kiman ta hi. A za a ngai nu le pa u le naute aw, note tungah Topan thupha namkim hong pia kim ciat ta hen.